ᱱᱟᱦᱟᱜ ᱵᱚᱱ ᱢᱮᱱᱮᱜᱼᱟ, ᱯᱮᱭᱟ ᱯᱩᱱᱭᱟᱹ ᱯᱚᱧᱪᱟᱭᱮᱛ ᱨᱮᱱ, ᱢᱮᱱ ᱞᱮᱠᱷᱟᱱ ᱫᱚ ᱡᱤᱞᱟ ᱯᱚᱨᱤᱥᱚᱫ ᱜᱨᱟᱢ ᱥᱚᱵᱷᱟ ᱠᱳᱚᱨᱰᱤᱱᱮᱥᱚᱱ ᱠᱚᱢᱤᱴᱤ ᱮᱵᱚᱝ ᱛᱮᱦᱮᱧ ᱱᱚᱣᱟ JMM ᱨᱮᱱ ᱟᱹᱜᱩᱣᱟᱹᱱ ᱞᱮᱠᱟᱛᱮ ᱛᱮᱦᱮᱧ ᱫᱚ ᱱᱚᱰᱮ ᱢᱮᱱᱟᱜ ᱠᱤᱱᱟ ᱰᱚᱢᱟᱱ ᱵᱟᱹᱵᱩ, ᱱᱩᱠᱤᱱᱟᱜ ᱟᱹᱱᱟᱹᱭᱩᱨ ᱛᱮ ᱛᱮᱦᱮᱧ ᱱᱚᱣᱟ ᱵᱮᱛᱱᱳᱴᱤ ᱵᱟᱡᱟᱨ ᱫᱚ ᱛᱮᱦᱮᱧ ᱵᱚᱱᱫ ᱨᱮ ᱥᱚᱯᱷᱚᱞ ᱟᱠᱟᱱᱟ ᱢᱮᱱᱛᱮ ᱞᱤᱧ ᱢᱮᱱ ᱫᱟᱲᱮᱭᱟᱜ ᱠᱟᱱᱟ᱾ JMM ᱨᱮᱭᱟᱜ ᱱᱚᱰᱮ ᱟᱨ ᱯᱮᱥᱟ ᱠᱚᱢᱤᱴᱤ ᱨᱮᱭᱟᱜ ᱵᱷᱩᱢᱤᱠᱟ ᱟᱹᱰᱤ ᱜᱟᱱ ᱢᱮᱱᱟᱜᱼᱟ ᱮᱵᱚᱝ ᱟᱹᱰᱤ ᱟᱭᱢᱟ ᱦᱚᱲ ᱵᱚᱱ ᱡᱟᱣᱨᱟ ᱞᱮᱱᱟ, ᱟᱨ 200-250 ᱦᱚᱲ ᱵᱚᱱ ᱡᱟᱣᱨᱟ ᱟᱠᱟᱱ ᱜᱮᱭᱟ᱾ ᱟᱹᱰᱤ ᱟᱭᱢᱟ ᱥᱟᱨᱦᱟᱣ ᱜᱚᱢᱠᱮ᱾ ᱛᱚ ᱱᱚᱣᱟ ᱱᱟᱦᱟᱜ ᱱᱤᱛᱚᱜ ᱱᱟᱦᱟᱜ ᱱᱚᱰᱮ ᱫᱚ ᱱᱟᱦᱟᱜ ᱵᱟᱨᱭᱟ ᱜᱟᱶᱛᱟ ᱟᱛᱮ ᱜᱮ ᱱᱚᱰᱮ ᱱᱟᱦᱟᱜ ᱛᱮᱦᱮᱧᱟᱜ ᱠᱟᱹᱢᱤ ᱦᱚᱨᱟ ᱫᱚ ᱯᱩᱨᱟᱹ ᱥᱚᱯᱷᱚᱞ ᱠᱟᱱᱟ, ᱢᱮᱱᱠᱷᱟᱱ ᱵᱟᱨᱤᱯᱚᱫᱟ ᱪᱮᱛᱟᱱ ᱨᱮᱫᱚ ᱵᱟᱝ ᱧᱮᱞ ᱧᱟᱢ ᱞᱮᱱᱟ ᱚᱱᱠᱟᱱᱟᱜ ᱥᱚᱯᱷᱚᱞ ᱨᱮᱱᱟᱜ ᱠᱟᱹᱢᱤ ᱦᱚᱨᱟ ᱫᱚ᱾ ᱱᱤᱛ ᱫᱷᱟᱹᱵᱤᱡ ᱦᱚᱸ ᱵᱟᱨᱤᱯᱚᱫᱟ ᱨᱮᱫᱚ ᱜᱟᱹᱰᱤ ᱢᱚᱴᱚᱨ ᱦᱚᱸ ᱪᱟᱞᱟᱣ ᱦᱤᱡᱩᱜ ᱠᱟᱱᱟ ᱟᱨ ᱫᱚᱠᱟᱱ ᱵᱟᱡᱟᱨ ᱦᱚᱸ ᱠᱷᱩᱞᱟᱹᱣ ᱜᱮᱭᱟ᱾ ᱢᱮᱱᱠᱷᱟᱱ ᱡᱟᱦᱟᱸ ᱛᱤᱱᱟᱹᱜ ᱜᱮ ᱱᱚᱝᱠᱟ ᱠᱚ ᱵᱚᱱᱫ ᱞᱮᱠᱚ ᱪᱮᱥᱴᱟ ᱞᱮᱫ ᱛᱟᱦᱮᱸᱫ, ᱩᱱ ᱚᱠᱛᱚ ᱨᱮᱜᱮ ᱯᱩᱞᱤᱥ ᱯᱨᱚᱥᱟᱥᱚᱱ ᱦᱮᱡ ᱠᱟᱛᱮ ᱩᱱᱠᱩ ᱠᱚ ᱥᱟᱵ ᱤᱫᱤᱭᱮᱫ ᱠᱚᱣᱟ, ᱡᱟᱦᱟᱸ ᱛᱤᱱᱟᱹᱜ ᱢᱮᱱ ᱢᱮᱱ ᱦᱚᱲ᱾ ᱱᱤᱛᱚᱜ ᱵᱟᱲᱟᱭ ᱧᱟᱢ ᱟᱠᱟᱱᱟ, ᱵᱟᱨᱤᱯᱚᱫᱟ ᱨᱮ ᱯᱩᱞᱤᱥ ᱯᱨᱚᱥᱟᱥᱚᱱ ᱠᱚ ᱥᱟᱵ ᱤᱫᱤ ᱟᱠᱟᱫ ᱠᱚᱣᱟ 30 ᱜᱚᱴᱟᱝ ᱦᱚᱲ ᱠᱷᱚᱱᱟᱜ ᱵᱤᱥᱛᱤ ᱜᱮ᱾ ᱢᱮᱱᱠᱷᱟᱱ ᱪᱮᱫᱟᱜ ᱦᱚᱠ ᱦᱚᱸ ᱵᱟᱠᱚ ᱮᱢᱚᱜ ᱠᱟᱱᱟ? ᱥᱚᱨᱠᱟᱨ ᱦᱚᱠ ᱦᱚᱸ ᱵᱟᱭ ᱮᱢᱟ ᱠᱚ ᱠᱟᱱᱟ᱾ ᱟᱨ ᱡᱩᱫᱤ ᱦᱚᱠ ᱞᱟᱹᱜᱤᱫ ᱠᱚ ᱫᱟᱹᱵᱤᱜ ᱠᱷᱟᱱ ᱫᱚ ᱛᱮᱦᱮᱧ ᱯᱨᱚᱥᱟᱥᱚᱱᱤᱠ ᱠᱚ ᱥᱟᱵ ᱤᱫᱤᱭᱮᱫ ᱠᱚᱣᱟ᱾ ଭାଇ, ଆପଣଙ୍କ ପରିଚୟଟା ଦେବେ ତ? ମୋ ପରିଚୟ ହେଉଛି, ମୋ ନାଁଟା ଭରତ ଚନ୍ଦ୍ର ସୋରେନ, ଗାଁ ଅମଣିନ୍ଦା। କେଉଁ ବ୍ଲକରୁ ଆସୁଛନ୍ତି ଆପଣ? ବେତନଟୀ ବ୍ଲକ। ଆଜି ଯେ ମୟୂରଭଞ୍ଜ ବନ୍ଦ ଡାକରା ଦିଆଯାଇଥିଲା, କେମିତି ଆପଣଙ୍କର ସଫଳ ହେଲା କହିବେ? ସଫଳ କହିଲେ ଯାହା ହଉ ଧନ୍ୟବାଦ ଦିଆଯିବ ଯେଉଁ ବ୍ୟବସାୟ ପ୍ରତିଷ୍ଠାନର ବିଭିନ୍ନ ସଂଗଠନ ରହିଛନ୍ତି ଏବଂ ବିଭିନ୍ନ କାର୍ଯ୍ୟାଳୟ, ଶିକ୍ଷାନୁଷ୍ଠାନ ଏବଂ ହୋଟେଲ ବଜାର, ଯାହା ହଉ ସେଇ ମାନଙ୍କୁ ଧନ୍ୟବାଦ ଦିଆଯିବ। ଆମର ଯେଉଁ ବନ୍ଦ ଡାକରା ଦିଆଯାଇଥିଲା ଆଜି 17 ତାରିଖ, ଏଇଟାକୁ ସେମାନେ ସମର୍ଥନ କରିଛନ୍ତି ଏବଂ ଏଇ ବନ୍ଦ ଡାକରାକୁ ସଫଳ କରାଇବାରେ ଆମକୁ ସହଯୋଗ କରିଛନ୍ତି, ସେଇଥିପାଇଁ ସେମାନଙ୍କୁ ବହୁତ ବହୁତ ଧନ୍ୟବାଦ। ତ ଅଫସୋସ ରହିଲା, ଯେହେତୁ ଏତେ ଦିନ ହେଲା ଘଟଣା ଘଟିବାର, ରିତୋଇନୀ ITIରେ ଯେଉଁ ଆମର 17 ଦିନ, 17 ଦିନ ହେଇଗଲା। 17 ଦିନ ହେଇଗଲା, ତା ଯିଏ ମୁଖ୍ୟ ଅଭିଯୁକ୍ତ ତାଙ୍କ ବିରୁଦ୍ଧରେ ଯେଉଁ FIR ଦାୟର କରାଗଲା ପରେ ମଧ୍ୟ ଏତେ ଦିନ ବିତିଲା, ପ୍ରଶାସନ ମୁଖ୍ୟ ଅଭିଯୁକ୍ତକୁ ଯେଉଁ ଗିରଫ କରିବାରେ ବିଫଳ ହେଲା, ସେଇଟା ପ୍ରତିବାଦରେ ଆଜି ଆମର ଧାରଣା ଦିଆଯାଇଥିଲା, ବନ୍ଦ ପାଳନ କରାଯାଉଥିଲା। ତ ପ୍ରଶାସନ ଏପର୍ଯ୍ୟନ୍ତ ସିଏ ମୁଖ୍ୟ ଅଭିଯୁକ୍ତକୁ ଗିରଫ କରିବାରେ ସଫଳ ହେଇନାହିଁ ବା କୌଣସି ତତ୍ପରତା ଦେଖେଇ ନାହିଁ। ତେଣୁ ପ୍ରଶାସନକୁ ଆପଣ କ'ଣ କହିବା ପାଇଁ ଚାହୁଁଛନ୍ତି? ପ୍ରଶାସନକୁ ଆମେ ଏତିକି ଅନୁରୋଧ କରିବୁ, ଏ ଆମର ମୟୂରଭଞ୍ଜ ଜିଲ୍ଲା ପ୍ରଶାସନ, ଆପଣ ଆମର ଯେଉଁ ଆଦିବାସୀ ଛାତ୍ରମାନେ ନିର୍ଯାତିତ ବା ସେଠି ପୀଡ଼ିତ ହେଇଛନ୍ତି, ସେମାନଙ୍କୁ ଯଥାଶୀଘ୍ର ନ୍ୟାୟ ଦେବା ପୂର୍ବକ ମୁଖ୍ୟ ଅଭିଯୁକ୍ତକୁ ଗିରଫ କରନ୍ତୁ ଏବଂ ଯେଉଁ ରିତୈନୀ ଶିଳ୍ପ ତାଲିମ ପ୍ରତିଷ୍ଠାନ ରହିଛି, ତାକୁ ସିଜ୍ କରନ୍ତୁ ଏବଂ ସେଇ ପ୍ରତିଷ୍ଠାନରେ ଯେଉଁ ଛାତ୍ରଛାତ୍ରୀମାନେ ବର୍ତ୍ତମାନ ଅଧ୍ୟୟନରତ ଅଛନ୍ତି, ସେମାନଙ୍କୁ ଅନ୍ୟତ୍ର ପଢ଼ିବାର ସୁଯୋଗ ଦିଅନ୍ତୁ। ନଦେଲେ ଆପଣ କ'ଣ କରିବେ? ନଦେଲେ ଆମେ ଆଇନ ଅନୁସାରେ ୟାର ପରବର୍ତ୍ତୀ ପଦକ୍ଷେପ ଯାହା ହେଇପାରିବ ଆମେ ନେବୁ, ଜମା ଆମେ ଅଟକି ରହିବୁ ନାହିଁ। ଯଦି ଆପଣ ଏଇ ଯେଉଁ ଆଦିବାସୀମାନଙ୍କର ଆୱାଜକୁ ଦବେଇବା ପାଇଁ ଚେଷ୍ଟା କରୁଛନ୍ତି, ଏଇ ଆଦିବାସୀମାନଙ୍କର ଆନ୍ଦୋଳନକୁ ଦବେଇବା ପାଇଁ ଚେଷ୍ଟା କରୁଛନ୍ତି, କିନ୍ତୁ ଏତିକି ମନେ ରଖନ୍ତୁ, ଜାଣି ରଖନ୍ତୁ, ଇଏ ଆଦିବାସୀ, ଆପଣ ଯଦି ୟାଙ୍କର ନ୍ୟାର୍ଯ୍ୟ ଦାବିକୁ ତୁରନ୍ତ ପୂରଣ ନ କରିଛନ୍ତି, ତା ମାନେ ମୁଖ୍ୟ ଅଭିଯୁକ୍ତକୁ ଯଦି ତୁରନ୍ତ ଗିରଫ ନ କରିଛନ୍ତି, ଆପଣ ମନେ ରଖିଥାନ୍ତୁ, ଇଏ ଆଦିବାସୀ ସମାଜ, ଆଦିବାସୀ ଜାତି କେବେ ସୁପ୍ତ ଅବସ୍ଥାରେ ରହିବ ନାହିଁ, ଶୋଇକି ରହିବ ନାହିଁ। ଆଜିଠାରୁ ସେ ସମ୍ପୂର୍ଣ୍ଣ ଜାଗ୍ରତ ହେଇକି ଆପଣଙ୍କୁ, ପ୍ରଶାସନକୁ ଯଥେଷ୍ଟ ସମ୍ମାନ ଦିଏ। ତ ଯଦି ଆପଣ ନିଜ କାର୍ଯ୍ୟରେ ଅବହେଳା କରୁଛନ୍ତି, ତାହେଲେ ସ୍ଥିତି ଅସମ୍ଭାଳ ହେଇଯିବ, ତା ପାଇଁ ସେତେବେଳେ ଆପଣ ଦାୟୀ ରହିବେ। ଧନ୍ୟବାଦ ସାର୍।